བདེ་ཆེན་ཞིང་དུ་ཆོས་ཀྱི་འཁོར་ལོ་བསྐོར། སེམས་ཅན་རྣམས་ལ་རྟག་ཏུ་ཐུགས་རྗེས་གཟིགས། ཐམས་ཅད་བྱ་བྱེད་འགྲོ་བའི་སྐྱབས་མཛད་པ། སྣང་མཐའ་མཉམ་བཞག་མཛད་ལ་ཕྱག་འཚལ་ལོ། ཞེས་མཆོད་པར་བརྗོད་པའི་མདུན་ལམ་ཡངས་པོར་བསུས་ཏེ། ཡང་ཆོས་གྲོགས་ལྷན་རྒྱས་ཚང་མ་ལ་འདི་ནི་སྔ་དྲོ་བདེ་ལེགས་ཞུས་ཏེ། ད་ཡང་བདེ་ཆེན་ཞིང་ཁྲིད་ཕྱོགས་ལ་སྐྱོད་ན། དེ་ཡང་དེ་ནི་ད་དང་སྨོན་ལམ་གྱི་རིམ་པ་མང་པོ་ཞིག་ཡོད་པའི་ནང་ནས་ལས་ད། དེ་རིང་དེ་ནི་རྒྱལ་བའི་ཐུགས་དགོངས་རྫོགས་པར་སྨོན་པ་ཟེར་མཁན་པོ་ལ་དེ་ནི་སླེབས་ཏེ་ནོག། དེ་སྐྱོད་པ་སང་དེ་ནི་དེའི་ཚིག་པོ་ངེས་ཀྱང་དེ་ནི་ཡིན་ན་བདེ་མོ་ནས་བཞུགས་ན། ཞིང་དེར་རྫོགས་པའི་སངས་རྒྱས་འོད་དཔག་མེད། བསྐལ་པ་གྲངས་མེད་མྱ་ངན་མི་འདའ་བཞུགས། དེ་སྲིད་དེ་ཡི་ཞབས་འབྲིང་བྱེད་པར་ཤོག་ཟེར་ཏེ་ལེ། འོ་ད་དེ་སྨོན་ལམ་བོ་སལ་ཅེས་ཟེར་ནོག། དེའང་དེ་ནི་ད་བདེ་བ་ཅན་གྱི་ཞིང་པོ། ད་རྫོགས་པའི་སངས་རྒྱས་འོད་དཔག་མེད་ཁོང་རང་མངོན་སུམ་མ་དེ་ནི་བཞུགས་པ་མཛད་དེ་ཡོད་དེ་ནོག། དེ་སོང་པ་སང་དེ་ནི་ད་མགོན་པོ་འོད་དཔག་མེད་པོ་བསྐལ་པ་གྲངས་མེད་བསམ་གྱིས་མི་ཁྱབ་པ་དེ་ནི་བསྐལ་པ་གྲངས་མེད་བསམ་གྱིས་མི་ཁྱབ་པའི་བར་ལ་དེ་ནི་སྐུ་མྱ་ངན་ལས་མི་འདའ་བར་བཞུགས་པ་མཛད་དེ་ཡོད་དེ་ནོག། དེ་སོང་པ་སང་ད་ང་དང་སངས་རྒྱས་འོད་དཔག་མེད་ཙམ་ཞིག་བདེ་བ་ཅན་ནི་ཞིང་ཁམས་ཡིན་ན་སྐུ་ཚེ་བཞུགས་ས་མཛད་ན་དེ་དེ་ཚགས་པ་ལས། དེ་སངས་རྒྱས་འོད་དཔག་མེད་པའི་ཞབས་དྲུང་ང་དེ་ནི་འདུག་སྟེ། དེ་ནི་སངས་རྒྱས་འོད་དཔག་མེད་པ་ལ་དེ་ནི་མཆོད་པ་དཔག་ཏུ་མེད་པ་དེ་ནི་བསྙེན་བཀུར་ཕུལ་ཐུབ་པར་ཤོག་ཅེས་ཞུས་ཏེ་ཀྱང་། དེ་སྲིད་དེ་ཡི་ཞབས་འབྲིང་བྱེད་པར་ཤོག་ཞུས་ཏེ་ནི། ནམ་ཞིག་འོད་དཔག་མེད་དེ་ཞི་བར་གཤེགས། བསྐལ་པ་གངྒཱའི་ཀླུང་གི་བྱེ་མ་སྙེད། གཉིས་ཀྱི་བར་དུ་བསྟན་པ་གནས་པའི་ཚེ། རྒྱལ་ཚབ་སྤྱན་རས་གཟིགས་དང་མི་འབྲལ་ཞིང་། དེའི་ཡུན་ལ་དམ་ཆོས་འཛིན་པར་ཤོག། འོ་ད་དུས་ནམ་ཞིག་གི་དུས་ལ་ལས། དེ་ནི་འོད་དཔག་མེད་ཁོང་རང་དེ་ནི་ཡང་བདེ་བ་ཅན་ནི་ཞིང་ཁམས་མ་བཞུགས་པ། དེ་ནི་ཟག་མེད་ཀྱི་དབྱིངས་སུ་ཞི་བར་གཤེགས་པའི་ཚུལ་བསྟན་ན་མཛད་ཅེས་དེ་ཟུག་ཞིག་ཡང་ཡོད་ཀ་ནོག། བསྐལ་པ་མང་པོ་ཞིག་སྟིང་ན་ལས། དེའི་སྟིང་ན་དེ་ནི་བསྐལ་པ་གངྒཱའི་ཀླུང་གི་བྱེ་མ་སྙེད། གཉིས་ཀྱི་བར་དུ་དེ་ནི་ད་ཁོང་རང་བསྟན་པ་འོད་དཔག་མེད་དེ་བསྟན་པའོ་བདེ་བ་ཅན་ནི་ཞིང་ཁམས་ཡིན་ན་གནས་པའི་དེའི་དུས་ལ། དེ་ནི་སངས་རྒྱས་འོད་དཔག་མེད་དེ་རྒྱལ་ཚབ་པོ་འཕགས་པ་སྤྱན་རས་གཟིགས་མཛད་ཅེས་ཡོད་ཀ། དེ་ནི་སྤྱན་རས་གཟིགས་ཀྱི་རྒྱལ་ཚབ་མཛད་དེ་ལས་སྤྱན་རས་གཟིགས་ཀྱིས་དེ་ནི་ཡང་འོད་དཔག་མེད་ནང་བཞིན་མཛད་དེ་ཆོས་ཀྱི་འཁོར་ལོ་བསྐོར་ར་མཛད་དེ་དུས་ལའང་ལས། དེ་ནི་ཡང་ང་དང་འཕགས་པ་སྤྱན་རས་གཟིགས་དང་མི་འབྲལ་ཞིང་། ཙམ་ཞིག་འཕགས་པ་སྤྱན་རས་གཟིགས་དེ་ཀ་བཞུགས་ས་མཛད་ནའང་ལས་དེའི་ཡུན་ལ། དེ་ནི་ང་དང་དེའི་སྐུ་མདུན་ལ་འདུག་སྟེ། དེ་ནི་དམ་པའི་ཆོས་ཀྱི་བདུད་རྩི་ཟབ་མོ་ལེགས་པར་གསན་ཏེ། དམ་ཆོས་འཛིན་པར་ཤོག་ཅེས་གསུངས་ཏེ་ལེ། ད་དེ་ཟུག་མཛད་དེ་ཡུན་རིང་མོ་བཞུགས་ཏེ་བཞུགས་ཏེ་མཐར་ཐུག་དེ་ནི་ཡང་རྒྱལ་ཚབ་སྤྱན་རས་གཟིགས་ཡང་དེ་ནི་ཟག་མེད་ཀྱི་དབྱིངས་སུ་དེ་ནི་ཞི་བར་གཤེགས་པའི་ཚུལ་བསྟན་ན་ཞིག་དང་མཉམ་པོ་ལས། དེ་ནི་སྲོད་ལ་དམ་ཆོས་ནུབ་པའི་ཐོ་རངས་ལ། འཕགས་པ་སྤྱན་རས་གཟིགས་དེ་མངོན་པར་སངས་རྒྱས་ནས། སངས་རྒྱས་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་ཞེས་བྱ་བར་གྱུར་པའི་ཚེ། དེའི་དུས་ན་ཞལ་ལྟ་ཞིང་མཆོད་པས་མཆོད་ཅིང་། དེ་ནས་དམ་པའི་ཆོས་ཟབ་མོ་ནི་ཉན་པར་ཤོག་ཅེས་ཞུས་ཏེ། དེ་ནས་ང་དང་མཆོད་པ་དཔག་ཏུ་མེད་པ་མཆོད་དེ། དེ་ནས་དམ་པའི་ཆོས་ཉན་པར་ཤོག་ཅེས་ཞུས་ཏེ། ད་དག་སང་སྔོན་ལ་ཞུས་ཀ་ནས་དེ་ནས་དོན་དག་པོ་དེ་ན་ཡིན་ནོག། ད་སངས་རྒྱས་དེ་ཡིས་དེ་ནི་སྐུ་ཚེ་བསྐལ་པ་བྱེ་བ་ཁྲག་ཁྲིག་ནི་འབུམ་ཕྲག་66་ཏུ་བཞུགས་པའི་ཚེ་ཟེར་བ་ད་ཁོང་སྐུ་ཚེ་ཚད་པོ་བྱེ་བ་ཁྲག་ཁྲིག་ནི་དེ་ནི་འབུམ་ཕྲག་66་ཚགས་པ་དེ་ནི་བཞུགས་ས་མཛད་དེ་ལེ། དེའི་དུས་ལ་མ་ལོག་དེའི་ཚེ་དུས་རྟག་ཏུ་ཡང་ཁོང་སྐུ་མདུན་ལ་དེ་ནི་ཞབས་འབྲིང་པ་བཅོས་ཏེ་ཞབས་ཏོག་ཞུ་མཁན་ཉེ་གནས་སུ་ཚུལ་ལ། དེ་ནི་ཡང་བསྙེན་བཀུར་དཔག་ཏུ་མེད་པ་ཞུས་ཏེ། དེ་ནི་ཁོང་སྐུ་མདུན་ནས་དམ་པའི་ཆོས་ཀྱི་བདུད་རྩི་ཟབ་མོ་ལེགས་པར་གསན་ཏེ། དེ་ནི་མི་བརྗེད་པའི་གཟུངས་ཀྱིས་དེ་ནི་དེ་དམ་པའི་ཆོས་ཀུན་དེ་ནི་རྒྱུན་རིང་མོའི་བར་ལ་ཐུགས་ལ་འཛིན་ཏེ་ལེ། འགྲོ་བ་མང་པོ་དེ་ནི་ཕན་ཐོགས་ཅེས་སི་ཕིའ་དེ་ནི་འགྲོ་དོན་མཛད་ཅེས་སི་དེ་ནི་ཐུགས་ཀྱི་སྨོན་ལམ་དང་མཉམ་པོ་དེ་ནི་ཐུགས་ཀྱི་དཀྱིལ་དུ་དེ་ནི་འཛིན་ནུས་པར་ཤོག་ཅེས་གསུངས་ཏེ། དེ་ནི་ད་སངས་རྒྱས་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་ཡང་དེ་ནི་ཟག་མེད་དེ་ཡོངས་སུ་མྱ་ངན་ལས་འདས་ཏེ། ཡང་དེའི་བསྟན་པའོ། བསྐལ་པ་དུང་ཕྱུར་དྲུག་དང་བྱེ་བ་ཕྲག་འབུམ་ཕྲག་གསུམ་དུ་གནས་པ་དེའི་ཚེ་ནི་དམ་པའི་ཆོས་འཛིན་པར་ཤོག་ཅིག། རྒྱལ་ཚབ་མཐུ་ཆེན་ཐོབ་པ་དང་རྟག་ཏུ་མི་འབྲལ་བར་ཤོག་ཅིག། འོ་ད་རྒྱལ་ཚབ་མཐུ་ཆེན་ཐོབ་དང་དེ་ནི་རྟག་ཏུ་མི་འབྲལ་བར་ཤོག་ཅིག། དེ་ནི་རྒྱལ་ཚབ་མཐུ་ཆེན་ཐོབ་དང་ཐོབ་པའང་དེ་ནི་ཡང་མངོན་པར་རྫོགས་པ་སངས་རྒྱས་ས་མཛད་དེ་ལེ། དེ་ནི་རྒྱལ་ཚབ་མཐུ་ཆེན་ཐོབ་པོ། དེ་བཞིན་གཤེགས་པ་རབ་ཏུ་དང་བ་ཡོན་ཏན་ནོར་བུ་བརྩེགས་པའི་རྒྱལ་པོ་འགྱུར་ར་མཛད་ཅེས་ཨིན་ཀྱང་། ད་ཡོན་ཏན་ནོར་བུ་བརྩེགས་པའི་རྒྱལ་པོ་གྱུར་པའི་དུས་ལ་ལེ་ཡང་སྐུ་ཚེ་དང་བསྟན་པའོ། ད་དོན་དུ་ནི་སངས་རྒྱས་འོད་དཔག་མེད་དང་འགྲན་ཟླ་བཞུགས་ཏེ་ནོག། ད་དག་སང་འཕགས་པ་སྤྱན་རས་གཟིགས་པོ་སངས་རྒྱས་འོད་དཔག་མེད་དེ་སྐུ་ཚེ་མཛད་པ་དང་འགྲན་ཟླ་བཞུགས་ཏེ་ནོག། འོ་ད་དེ་ན་ནང་བཞིན་ལེ། དེ་ནི་འཕགས་པ་སྤྱན་རས་གཟིགས་པོའང་དེ་ནི་སངས་རྒྱས་འོད་དཔག་མེད་དང་འགྲན་ཟླ་བཞུགས་པ་སང་། དེའི་སྐུ་ཚེ་མཛད་པ་ཙམ་ཞིག་བཞུགས་ཏེ་སྤྱན་རས་གཟིགས་སངས་རྒྱས་སུ་གྱུར་པ་དང་མཉམ། སངས་རྒྱས་དེ་ཡིས་ཟེར་ནོག། ད་དོན་དུ་འཕགས་པ་སྤྱན་རས་གཟིགས་སྐུ་ཚེ་ནང་དེ་ནི་ད་འཕགས་པ་སྤྱན་རས་གཟིགས་པོ་སངས་རྒྱས་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་སངས་རྒྱས་སུ་མཛད་དེ་ནོག། ད་སེམས་དཔའ་མཐུ་ཆེན་ཐོབ་པོ་ནི་སངས་རྒྱས་ཡོན་ཏན་ནོར་བུ་བརྩེགས་པའི་རྒྱལ་པོ་སངས་རྒྱས་སུ་མཛད་དེ་ནོག། ད་ཁོང་ཚང་ཀའང་ལེ་དེ་ནི་སྐུ་ཚེ་མཛད་པ་འཕྲིན་ལས་འགྲན་ཟླ་བཞུགས་ཤེས་ཡོད་ཀ་ནོག་མོལ་ལ་ནོག། དེ་སྐད་པ་སང་དེའི་དུས་ལ་དེ་ནི་ཡོན་ཏན་ནོར་བུ་བརྩེགས་པའི་རྒྱལ་པོའི་དེ་ནི་ཞབས་འབྲིང་པ་ཡང་མིན་ན་ཞབས་ཏོག་པ་ཡང་མིན་ན་ལེ་ང་དང་ཅི་ཞུ་ཅེས་སུ་ནོག་ཉེ་གནས་སི་ཚུལ་ལ་དེ་ནི་ང་དང་ཚང་མ་བཞུགས་ཏེ། དེ་ནི་ཡང་མཆོད་པ་དཔག་ཏུ་མེད་པ་རྣམ་པ་སྣ་ཚོགས་སུ་ནི་དེ་སངས་རྒྱས་ཚང་མ་ལ་མཆོད་པ་ཕུལ་ཏེ། དེ་ནི་ཁོང་སྐུ་མདུན་ནས་དམ་པའི་ཆོས་ཀྱི་བདུད་རྩི་རྒྱ་ཆེན་མོ་དེ་ནི་ཡང་གསན་ཐུབ་སྟེ་འཛིན་ནུས་པར་ཤོག་ཅེས་ཞུས་ཏེ། ད་དེ་ཟུག་ག་དེ་ནི་རྒྱལ་བའི་ཐུགས་དགོངས་རྫོགས་པར་སྨོན་པ་ཟེར་མཁན་པོ་དེ་ཟུག་ཨིན་ནོག། སྐྱོད་པ་སང་ད་དག་སང་ཨི་ཀ་དེ་ནི་ད་སངས་རྒྱས་འོད་དཔག་མེད་ཁོང་རང་དེ་ནི་སངས་རྒྱས་ཚུལ། དེ་སྟིང་ནེ་ལེ་འཕགས་པ་སྤྱན་རས་གཟིགས་སངས་རྒྱས་ཚུལ། འོ་ད་དེའི་སྟིང་ནེ་ལེ་དེ་ནི་སེམས་དཔའ་མཐུ་ཆེན་ཐོབ་དེ་ནི་སངས་རྒྱས་སུ་མཛད་ཚུལ། འོ་ད་དེའི་སྐོར་དེ་དང་མཐུན་པའི་ཐོག་ནེ་ང་དང་དེ་ནི་ཁོང་ནང་བཞིན་ནི་དེ་ནི་འགྲོ་དོན་དང་འཕྲིན་ལས་དེ་ཟུག་ཡོང་ཅེས་ཟེར་བའི་དེ་ནི་ཐུགས་བསྐྱེད་སྨོན་ལམ་སལ་ཏེ་རག་ལེ། འོ་ད་དེ་བོ་ལ་དེ་ནི་རྒྱལ་བའི་ཐུགས་དགོངས་རྫོགས་པར་སྨོན་པ་ཞུ་ནོག། ད་ང་དང་དེ་ཙོགས་ལོ་རྒྱུས་བཤད་ད་ཅིག་དང་མཉམ་པོ་ལ་ལྟེ་བོ་བདེན་པ་ཨིན་ན་མེན་ན་ཀ་ཟུག་ཞིག་ཨིན་བསམ་སྟེ་ང་དང་ཐུགས་བསམ་ཨིན་ན་དོགས་པ་ཡོང་ན། ད་ལྟེ་བོ་ལ་དེ་ནི་ལོ་རྒྱུས་མ་རིང་མོ་ཡོད་ཀྱག། དེ་སྐྱོད་པ་སང་ད་དག་སང་ཨི་ཀ་དུས་ཐུང་ཐུང་སོང་སྟེ། དེ་ནི་ཞུ་ཐུབ་བ་མི་རུག། ཡང་དེ་ནི་ཐོ་རས་ལ་དེ་ནི་ཨིན་ན་དེ་ནི་སངས་རྒྱས་གསུམ་མི་དེ་ནི་ཐུགས་བསྐྱེད་དང་བསྐྱེད་ཚུལ་ནང་དེ་ནི་སངས་རྒྱས་ཤེས་དང་ཁོང་འགྲོ་དོན་ཀ་ཟུག་དེ་ནི་འབྱུང་ཅེས་སི་རྟེན་འབྲེལ་བོ་ཀ་ཟུག་བ་འགྲིག་ཞུ་ཀ་ནི་ལོ་རྒྱུས་པོ་དེ་ནི་ཐོ་རས་ལ་ངས་ཞུན། དེ་སོང་པ་སང་ཉེ་ཞ་ཚང་མ་དེ་བོ་ཐུགས་ཀྱི་ལ་བོར་ར་མཛད་དེ་དེ་ནི་དག་སང་ངས་ཞུ་མཁན་གུན་ཡང་ས་ན་མཛད་ཅིག། དེ་ནི་ཨིན་ནའང་དེ་ནི་ཧ་མི་གོ་ཅེས་ད་ཙ་པིག་ཞིག་དེ་ནི་ཉེ་ཞ་ཚང་མས་ཏན་ཏན་ཅོས་ཏེ་ས་ན་མ་མཛད་ན་ཨི་སྐོར་བོ་དེ་ནི་ཅིག་གོང་འོག་འཁྲུག་མཁན་ཅིག་གོ་མ་ང་རང་ཨིན་ནའང་དེ་ནི་བླ་མ་དགེ་བའི་བཤེས་གཉེན་ནི་སྐུ་མདུན་གུན་ནི་ཞུས་ཟ་ན་ལེ། དེ་ནི་ཨི་བོ་ཀ་ཟུག་ཞིག་ཨིན་པིན་ནི་བསམ་སྟེ་ལེ་ཐེ་ཚོམ་ནང་དེ་ནི་ཧ་མི་གོ་ཅེས་མགོ་འཁྲུག་ཤེས་སུ་ཙོགས་ཤིག་ཡོང་བ་པིན། དེ་ཙོགས་ལ་ལེ་ད་ཉེ་ཞ་ཚང་མ་ད་དེ་ཟུག་མེད་འགྲོ་ཨིན་ནའང་དེ་ནི་ང་དང་དེ་ཟུག་དོགས་པ་སྐྱོད་ན་ཀ་ཏོ་ཡང་ཉེ་ཞ་རང་དྲི་བ་བོར་ར་མཛད་ན་འགྲིག་ཅེས་ཨིན་ནོག། དེ་ནི་ང་དང་ཡང་དྲི་བ་ལན་ཅིག་ཕུལ་ཉན་ཅེས་ཡོད་ན་དེ་ནི་ལན་ཕུལ་ཅེས་སི་རེ་བ་ཨིན། དེ་ཙོགས་ཟེར་ཏེ་དེ་ནི་ང་དང་དྲི་བ་དྲིས་ལན་ནི་ཚུལ་ལ་བདེ་མོ་ཅོས་ཏེ་ཚང་མས་དེ་ནི་ས་ན་མཛད་ཅིག་ཞུ་ཅེས་དང་དེ་ནི་ཐོ་རས་ལ་དེ་ནི་ཨི་སངས་རྒྱས་ཚང་མའི་ཐུགས་བསྐྱེད་དང་བསྐྱེད་ཚུལ་ལི་སྐོར་བོ་ཡང་བསྐྱར་ངས་དེ་ནི་ཞུ་ཡིན་ཞུ་ཅེས་ཨིན། དེ་ཙམ་ཞིག་ཐུགས་ལ་བཞག་པར་ཞུ། དེ་ལྟར་ཆོས་འཆད་ཉན་བགྱིས་པའི་དགེ་བའི་རྩ་བ་འདི། རང་གཞན་སེམས་ཅན་ཐམས་ཅད་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པའི་ཆེད་དུ་བསྔོ་བ་འདི་ལྷན་ཅིག་ཏུ་གསུང་བར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ནམ་མཁའི་མཐས་གཏུགས་མཐའ་ཡས་སེམས་ཅན་རྣམས། སྨོན་པ་བཞིན་དུ་སྐུ་གསུམ་མངོན་དུ་གྱུར། ཕ་མ་འགྲོ་དྲུག་སེམས་ཅན་མ་ལུས་པ། ཐམས་ཅད་གདོད་མའི་ས་ལ་ཕྱིན་པར་ཤོག། བྱང་ཆུབ་སེམས་དཔའ་རྣམས་ཀྱིས་ནི། འགྲོ་དོན་ཐུགས་ལ་དགོངས་པ། མགོན་པོ་ཡིས་ནི་གང་དགོངས་པ། སེམས་ཅན་རྣམས་ལའང་བསྟན་གྱུར་ཤོག། སེམས་ཅན་ཐམས་ཅད་བདེ་དང་ལྡན་གྱུར་ཅིག། ངན་འགྲོ་ཐམས་ཅད་རྟག་ཏུ་སྟོངས། བྱང་ཆུབ་སེམས་དཔའ་གང་དག་སར་བཞུགས་པ། དེ་དག་ཀུན་གྱི་སྨོན་ལམ་འགྲུབ་པར་ཤོག། ཡ་ཇུ་ལེ།